ກາບທັກທາຍສະບາຍດີພໍ່ແມ່ພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນເດີພີ່ນ້ອງເດີ. ມື້ນີ້ມາພົບມາພໍ້ກັບບ່າວພອນໄຊເຊັ່ນເກົ່າເຊັ່ນເຄີຍພີ່ນ້ອງ. ມື້ນີ້ກໍມາເຮັດວຽກປົກກະຕິພີ່ນ້ອງ. ເບິ່ງບັນຍາກາດ ນ້ຳຊຸບເສັດເປັນທີ່ຮຽບຮ້ອຍພີ່ນ້ອງເນາະ. ນີ້ ໜ້າໂຕະກໍເສັດຮຽບຮ້ອຍພີ່ນ້ອງເອີຍ. ມື້ນີ້ເຮົາກໍຈະມາແນະນຳເສັ້ນທີ່ເຮົາຂາຍແຕ່ລະມື້ເນາະພີ່ນ້ອງເນາະ. ກໍຈະມີເສັ້ນມາມ່າພີ່ນ້ອງນີ້ ເສັ້ນມາມ່າເດີ ມາມ່າກໍຍີ່ຫໍ້ນີ້ເດີພີ່ນ້ອງເດີ. ແລ້ວກໍເສັ້ນເລັກພີ່ນ້ອງ ນີ້ເສັ້ນເລັກເດີພີ່ນ້ອງເດີ ນີ້ເສັ້ນເລັກເສັ້ນໃຫຍ່ພີ່ນ້ອງ ວຸ້ນເສັ້ນເນາະພີ່ນ້ອງເນາະ. ຂາດບໍ່ໄດ້ ທີ່ຂາດບໍ່ໄດ້ກໍຄືບະໝີ່ພີ່ນ້ອງເນາະ ບະໝີ່ເນາະ. ນີ້ ໄປພີ່ນ້ອງ ເບິ່ງບັນຍາກາດທາງນອກພີ່ນ້ອງ. ມື້ນີ້ກະທ້ອງຟ້າແຈ່ມໃສພີ່ນ້ອງເອີຍ ບໍ່ໃຫ້ມີຟ້າມີຝົນເດີເນາະ. ບັນຍາກາດບໍ່ໃຫ້ມີຟ້າມີຝົນເດ້ມື້ນີ້ເດ້. ຄ້າຂາຍມັ່ງຄັ່ງເດີພີ່ນ້ອງເດີ. ແໝ ບັນຍາກາດຂ້າງກັບເຊເວັ່ນເລີຍພີ່ນ້ອງ ຕິດກັບຄອນໂດພີ່ນ້ອງ. ນີ້ ໂຕະກໍຈະມີຫົກໂຕະຄືເກົ່າພີ່ນ້ອງ. ໄປ ຍ່າງເຂົ້າໄປເບິ່ງຂ້າງໃນເດີພີ່ນ້ອງເດີ ວ່າແມ່ຄົວເຮົາເຮັດຫຍັງແດ່ເນາະພີ່ນ້ອງເນາະ. ນີ້ແຫຼະ ຊີວິດແຕ່ລະມື້ແຕ່ລະວັນເຮົາກໍເຮັດຫາທຳມາຫາກິນພີ່ນ້ອງ. ຍ່າງໄປເບິ່ງແມ່ຄ້າເຮັດຫຍັງ ແມ່ຄ້າ ແມ່ຄ້າເຮັດຫຍັງນີ້? ລ້າງຜັກເນາະພີ່ນ້ອງເນາະ ນີ້ເນາະ ຂັ້ນຕອນການລ້າງຜັກເດີພີ່ນ້ອງເດີ. ລ້າງເລີຍ ຝັ່ງລາວເຮົາເອີ້ນຜັກອີ່ຫຍັງອັນນີ້ເນາະ ເນາະ. ໂອ້ ງາມເດ້ພີ່ນ້ອງ